Ladakh Through Ages འི་ཅེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། འི་ཅེ་ནལ་བརྒྱུད་དེ་དེ་རིང་སང་སྔོན་ལ་ང་ལ་དྭགས་སི་ང་ཏི་སྔན་མའི་མེས་པོ་གུན་ཕྱི་མི་གུན་ནི་མོལ་ལ་མཛད་མཁན་ནི་ཞལ་ལྟ་མ་དྲོད་ཅན་རེ་ཉེ་ཞ་ན་སྐུ་མདུན་ལ་ཁུར་རེ་མཇལ་བིན། དེ་རིང་ཡང་ངས་ང་ཏང་ཕྱི་མི་ཤུག་པ་ཅན་ནི་ཡང་མ་ཞལ་ལྟ་བདེ་མེད་མ་ཞལ་ལྟ་སྙན་པེག་ཡང་སྐུ་དྲག་ཅིག་ཁུར་རེ་འི་ཀ་མཇལ་ལེན། ང་རེ་བ་རག་ཉེ་ཞ་ཚང་མ་ཁེ་ནང་དེ་རིང་འི་སྐུ་དྲག་པོ་རྒྱལ་ལ་ས་ནིན་ཡང་ཐུགས་ཐད་དིན། དེ་རིང་ངས་ཡང་ང་ཏང་ཁ་སྟ་ར་མེ་མེ་བློ་བཟང་ཉི་མ་ཕྱི་མི་ཤུག་པ་ཅན་པ་ཁོང་བཞུགས་སེ་ནོག། ཁོང་ཡང་མ་ཞལ་ལྟ་བདེ་མེད་སྐུ་དྲག་ཟེར་ནང་ཡ་ང་ཏང་འི་བོ་ལ་ཧ་བབ་ཟེར་ནང་ཁོང་ཞལ་ལྟ་ཅིག་ཅིག་གི་ཉེ་ཞ་ན་སྐུ་མདུན་ལ་ཁུར་རེ་མཇལ་ལེན། དེ་ཁ་སྟ་རེ་མེ་མེ་བློ་བཟང་ཉི་མ་ཁོང་ངི་བུ་མོ་ཅིག་ཅིག་ཇོ་མོ་བཞུགས་སེ་ཀྱག་ག་ལ། ང་ཏང་དེ་ཟེར་ན་ཇོ་མོ་ཞུ་བ་ནོག་པ། ད་སྔན་མའི་དུས་ལ་མ་ན་ང་ཏང་ཇོ་མོ་ཞུ་ན་ཡ་ཨ་ནེ་ཞུ་རུག། ང་ཏང་འདི་བོད་པ་གུན་མོན་རྟ་དབང་གུན་འདི་ཚང་མ་ལ་ཇོ་མོ་ལ་ཨ་ནེ་ཞུ་རུག། ང་ཏང་ལ་དྭགས་ལ་ཨ་ནེ་ཇོ་མོ་ཞུ་བ་ནོག། ཁོང་ངི་བུ་མོ་ཆུང་ངུ་ཅིག་ཅིག་ཨ་ནེ་ཇོ་མོ་བཞུགས་སེ་ཀྱག། མེ་མེ་ལེ་སྐུ་ན་སྐྱོད་དེ་སྐྱོད་དེ་ཤད། འོ་དེ་ཨ་ནེ་ཇོ་མོ་ལེ་མེ་མེ་ལེ་ཡ་ཞབས་ཕྱི་ཡོད་ཀྱག། ཁོང་རི་བུ་མོ་ཆུང་ངུན་པོ། དེ་ནེ་ཁོང་ཁང་བའི་ཀ་སོ་སོ་བཞུགས་སེ་པིན་ན་བསམ་ཆ། ཡོད་པ་སང་ན་ཁོང་ང་ཧིན་དུ་མང་པོ་ནོག། སོ་བ་གཏིང་མོ་སྒང་ནེ་གཞུང་ལེགས་བདེ་མོ་ཞིག་ན་ཁེ་ནང་ཀུ་ཤུ་དེ་ཙ་ན་ཧ་ལ་ཀུ་ཤུ་ང་ཏང་སྟོན་ལ་ཤག་སེ། དེ་འོ་ཁེ་ན་སྐམ་ཞུ་བ་ནོག་པ་ལེ། ཀུ་ཤུ་སྐམ་པེག་ག་ལེ་སླེབས་ཀྱག། ཕྱི་མི་ཤུག་པ་ཅན་ལ་ཕྱི་མི་ཤུག་པ་ཅན་ལ་ཤིང་ཏོག་ཁ་ཟས་དེ་ཙ་ན་དཀོན་མོ་རེ་ཡིན་ནོག། དག་ས་ད་ཁོང་དེ་རང་ཤད་མ་རྒྱལ་ལ་སྐྱོད་དེ་ཡོད་འགྲོ། དེ་ཙ་ན་མ་དཀོན་མོ་ཡོད་ཀྱག། ཡོད་པ་སང་ན་ཨ་ནེ་ཇོ་མོ་ལེ་ཐུགས་ལ་དགོངས་ཀྱག། ད་འི་ཀུ་ཤུ་སྐམ་པེག་ག་ལེ་འདུག་ཧ་ལ་མ་ན། ཡོད་ལ་ང་ཏང་ཙོས་ཕེག་ཅོ་ན་མ་རྒྱལ་ལ་ཆེན་བསམ་ཀྱག། ད་ཡང་དང་དེ་རིང་ང་ཏང་ནོ་ནོ་ནོ་མོ་གཞོན་ནུ་ཚང་མ་ལ་ཙོས་ཕེག་ཅི་ཡ་ཟེར་མཁན་བོའང་མ་མང་ས་ཅི་ཡ་ཐུར་རྒྱུས་མེད་འགྲོ། ཙོས་ཕེག་ཟེར་མཁན་བོ། ཙོས་ཕེག་ཅི་ཡ་ཟེར་ན་ནོག་ཟེར་ན་ང་ཏང་ལེ། ང་ཏང་སེ་ང་ཏང་རྒྱ་ནག་ཟོ་ཞིབ་ཅོ་ན་ཕེ་ཅོ་ན་ང་ཏང་ནས་པོ་ཁྲུས་སེ་དེ་ནེ་རྨོ་སེ་དེ་ནེ་རན་ཏ་ཨ་ཏང་ནོག་པ། རྨོ་ཨ་ནོག་དེ་བ་ལ་ང་ཏང་། ཙོས་ཕེག་ཅི་ཡ་ཟེར་ནོག་ཟེར་ན་ཙོས་ཕེག་ནང་ནས་པོ་ཁྲུས་སེ་ཏིག་ན་རྨོ་མ་རྨོ་ཨ་ང་ཏང་ལྷང་ཡི་ཀ་རྨོ་མ་རྨོ་ཨ་ཡོས་མ་ཅོ་ཨ་ཙོས་ཀྱག་ཧ་ལ་ཟངས་བི་ན། ནས་པོ་ཙོས་པ། དེ་ནེ་ཙོས་སེ་ནང་དེ་ཙོས་མཁན་པོ་ཡང་སྐམ་ཞུ་བ་ནོག་ང་ཏང་། དེ་བོ་ཁྲིག་སྐམ་ས་ཅིག་དེ་ནེ་དེ་ཀུ་ཤུ་སྐམ་པོ་ཀུ་ཤུ་ནང་མཉམ་པོ་ཀུ་ཤུ་རུག་རུག་ཅོས་སེ་ཀུ་ཤུ་སྐམ་སྐམ་པོ་ཞིབ་ཅུག་སེ་དེ་ནེ་དེ་བོ་ནང་ཁེ་ན་ཙོས་མཁན་ནི་ནས་སྐམ་སྐམ་པོ་ཉིས་ཀ་ཧྲེ་སེ་དེ་ནེ་རན་ཏ་བཏང་ན་ཕེག་བི་ཡ་ནོག་པ། དེ་ན་དེ་བོ་ལ་ཙོས་ཕེག་ཟེར་ནོག། དེ་བོ་ལ་ང་ཏང་ཕེ་མར་དོན་ཆ་ཞིབ་ར། ཨིན་ན་ཉམ་པོ་ང་ཨི་ཡོང་ཞུ་ཆ་མ་ཁག་ཅན་ཚོར་ནོག། ང་ཏང་དེ་ཙ་ན་སྔན་མའི་དུས་ལ་ཁེ་ན་ལ་དྭགས་ལ་དེ་ན་ང་ཏི་སྟོན་ཐོག་གི་ཀ་ན་བིང་མཁན་ནི་གྲོ་ནས་སྲན་མ་ནག་སྲན་ཡ་ཁེ་ན་ང་ཏང་ཀ་རེས་ཡ་ང་ཏང་ཁེ་ན་སྟིང་སྟིང་ན་ང་ཏང་དག་སེ་ཀ་ལ་མ་སུ་རི་ནོག་ཕ་ལ་ང་ཏང་དལ་ནག་པོ་ཀེར་ཟེ་ཟེར་ནོག། ང་ཏང་ཀེར་ཟེ། འོ་དེ་རིགས་ཤིག་མེ་ནེ་དང་དེ་རིང་ཙོགས་ལ་མ་མང་པོ་ད་ང་ཏང་ཁེ་ནང་མེ་ད་ཟེར་མཁན་ནང་ད་དྲ་ཟེར་མཁན་ནང་ད་དེ་ཚང་མ་ཡོད་མེད་ཀྱག་པ་ལེ། ཡོད་པ་ང་ཏང་ལ་དྭགས་སི་ནང་ ང་ཏེ་རི་ཕྱག་ན་ཐོན་ཁན་ང་ཏེ་རི་སྟོན་ཐོག་གི་ཀ་ན་ཡོང་ཁན་ང་ཏེ་ས་གཞི་བད་ག་ཅོ་སེ་ཁེ་ན་ང་ཏང་འབྱོར་ཁན་ནི་ཏེ་ནེ་གྲོ་ནས་སྲན་མ་ཀ་རས་ཏེ་ན་ལ་ཁེ་ནང་ཧྲེ་སེ་ཐབས་ཅོ་སེ་ཁེ་ནང་ཕེ་སྣ་མ་མང་པོ་ལ་རེད་ཀྱག་ཧ་ལ། ཏེ་ན་དཔེར་ན་ང་ཏང་ཕེ་ན་ཁེ་ན་སྔམ་ཕེ་ང་ལ་ང་ཏང་ཁེ་ན་ཡུ་བི་ར་དོ་ཁོ་ལག་དོ་ནེ། ཏེ་ནེ་བག་ཕེ་ང་ཏང་གྲོ་གྲོའི་ནང་གྲོ་དཀར་གྲོ་ནག་སྣ་གཉིས་ཟེར་ནོག། ང་ཏི་བ་སྒོང་ངུན་ལ་གྲོ་དཀར་བཏབ་པ་ནོག། ཡ་མང་ཆེ་ཁེ་ན་ང་ཏང་གྲོ་ནག་པོ་ཏེ་བོ་ལ་ཁེ་ན་ང་ཏང་བག་ཕེ་ཅོས་སེ་བག་ཕེ་ལ་ཁེ་ན་མ་དོན་ཏང་སྣ་ཚོགས་ཤིག་ཅོས་སེ་དོན་ན་ནོག་ད་མ་ན་མ་ན་མི་འདྲ་མི་འདྲ། ཏེ་ནེ་ང་ཏང་ཁེ་ན་སྲན་ཕེ་ཟ་ད་ནོག། ག་ན་ཁེ་ན་སྲན་རིལ་ང་ཏང་སྲན་མ་ནག་པོ་ནང་ཏེ་ནེ་ནས་ཧྲེ་སེ་ཡ་ཏེ་ན་གྲོའང་ཐར་ཅིག་ཧྲེ་སེ་སྲན་ཕེ་ཟ་ད་ནོག་ང་ཏང་། ཏེ་ན་ཙོགས་ལ་ཡོ་ཅེས་ཡོ་ཅེས་སི་ན་ཁེ་ན་མ་ན་ཕེ་སྣ་མང་པོ་ཡང་སྲན་མ་ནས་ཡོ་ཐུག་ཐལ་འདི་ཅི་ཟེར་ནོག་ང་ཏང་གྲོ་མ་ནས་ཟེར་ར་ཙོགས་ཏེ་ཚང་མ་ཧྲེ་སེ་ཡང་ང་ཏང་ཡོ་ཅེས་གཙང་མ་ཤམ་ཅེས་བ་བ་དོན་ཅེས། འོ་ཏེ་ན་ཙོགས་ལ་ཅུ་ལི་ཕེ་ཟ་ཅེས། ཏེ་ནེ་མ་མང་པོ་ཁེ་ན་མ་ན་ཐུག་ཐལ་ཟེར་ནོག། ང་ཏང་དཔེར་ན་བག་ཐུག་ཡོ་ཅེས་ལ་ཡ་ཐུག་པ་ཧྲུལ་ཅེས་ལ། ཏེ་ན་ཙོགས་ལ་ཁེ་ན་ང་ཏང་ད་སྦང་ཕེ་ཟ་རེད་ཀྱག། མ་འུ་ཐུག་ཡོད་ཀྱག་ལ་དྭགས་ད་ཙོགས་ལ་ང་ཏང་ཙམ་དོན་དོན་ཅི་ཟ་ཟ་ཅི་འཐུང་འཐུང་ཕོ་ཕོ་ཡོག་ཡོག་བཏང་ཅེས། ཏེ་ཟ་ན་མེད་ཀྱག། ང་ཅག་ཆུང་ངུན་ཙ་ནང་མ་གྲོང་པ་མང་པོའི་ནང་ཁེ་ན་སྦང་ཕེ་ཟ་འདུག་མ་ན་སྦང་ཕེ། ཕེ་མ་སྦང་ཟེར་རེ། ཏེ་བོ་ཁེ་ན་ང་ཏང་སྦང་མ་སྐམ་ཤུགས་སེ་ཏེ་བོ་ཏེ་ནེ་ཁེ་ན་ནས་ནང་མཉམ་པོ་ཧྲེ་སེ་ཕེ་ནང་སྦང་མ་ཉིས་ཀ་ཧྲེས་པ་ཕེ་མ་སྦང་ཟེར། མ་འུ་ཐུག་ཡོད་ཀྱག་ངལ་བ་ཅན་ཡོད་ཀྱག། དེ་རིང་ཡང་སང་ལོ་མང་པོའི་སྔན་ལ་ཏེ་ཚང་མ་ཁེ་ན་ང་ཏི་སྔན་མའི་མི་ངུན་ནི་ཁེ་ན་མ་འོ་བརྒྱལ་ནང་མཉམ་པོ་རང་ཡང་སང་དོས་ཀྱག་ཁྲ་ཁྲུ་ཧྲལ་ཀྱག། དག་ས་ང་ཏང་མ་ཧྲན་ཏེ་ཏེ་རི་རྒྱག་སེ་ནོག། ཏེ་ང་ཏི་ཕྲུ་གུ་ནི་ད་ཞིབ་ར་མིན་དོན་སང་མ་མིན་དོན་སྐྱུ་མིན་དོན་ཆུ་ཏ་ཀི་མིན་དོན་འདི་ཟུག་མིན་དོན་བག་ཐུག་མིན་དོན་ཟེར་ཆ་སེ་ཡང་དུས་སླེབས་སེ་ནོག། སྔན་མའི་དུས་ལ་འདི་ཟུག་ཀྲམ་ཡོད་ཀྱག། ཡོད་པ་ད་ཡི་ཀ་ན་ཡང་ང་མང་སེ་ཨང་འོ་ལ་ཁྱ་རེ་ཆེ་ནག། ཡུལ་ཏི་ཕེ་ཞུ་སེན་གྱི་ཨི་ཕེ་སྣ་ནང་ཏེ་ཚང་མའི་སྐོར་ལང་ཏེ་ཙ་ལ་དྭགས་ལ་སྔ་ལུགས་ག་ཟུག་ཤིག་ཡོད་པིན། ཏེ་བོའང་ཁེ་ན་ང་ཏང་གཞོན་ནུ་ངུན་ལ་ཚོར་དགོས་ཤེས་ཐུགས་ལ་བཞག་དགོས་ཤེས་མ་ཁག་ཅན་ཨིན་ནོག། དག་ས་ཙམ་ཅིག་ང་ཏང་སྐྱིད་པོ་ནོག། ཙམ་ཅིག་ང་ཏང་བསོད་ནམས་ཅན་ཨིན་ནོག། ཏེ་ནེ་ཏེ་ཧེ་ས་བ་ཁེ་ན་ང་ཏང་དོན་ཏང་ནང་ཏེ་ཚང་མ་གོད་ཁ་མ་ས་ལ་ཀ་དར་མཛད་ཅེས། རང་ངི་ཟན་མཛད་ཅེས། རང་ངི་གོས་གོན་ཅེས། རང་ངི་ང་ཏང་ཅི་ཟེར་ཅན་ད་ལ་དྭགས་སི་ལམ་ལུགས་སྲོལ་ཚང་མ་སྲུང་དགོས་ཤེས་པའང་མ་ཁག་ཅན་ཨིན་ནོག། ཏེ་ཕི་ང་ཨི་ཀ་རེད་ནང་ཞོར་ལ་ཡང་སྤེ་ར་ཨི་ཀ་བིང་ཤེས་རག། ད་ང་ལོག་སེ་བན་ལེ། ང་ཏང་ཁ་སྟར་མེ་མེ་བློ་བཟང་ཉི་མ་ནང་ཁོང་ངི་བུ་མོ་ཨ་ནེ་ཇོ་མོ་ལེ་ཉིས་ཀའི་རུངས་པོ། ཏེ་ནེ་ཨ་ནེ་ལེ་ཁེ་ནང་ད་དེ་ཀུ་ཤུ་ཀ་ལེ་སླེབས་ཁན་བོ་ལ་ང་ཏང་ཙོས་ཕེ་ཙོས་ཨིན་བསམ་ཀྱག། ཙོས་ཕེ། ཞིབ་ར་དོན་ཆ་ལ་མ་རྒྱལ་ལ་ཐེ་ནོག། ཙོས་ཕེ་ཡང་ང་ཏང་ཙོས་ཕེ་ངུན་ཧྲན་ཀ་རེ་ཕེ་ངུན་མ་རྒྱལ་ལ་ཐེ་ནོག། སྐྱོད་པ་སང་ན་ཏེ་ཕི་ཨ་ནེ་ལེ་ཅི་ཟ་ཀྱག། ནས་ཤིག་ཕིངས་སེ་ནང་ནས་པོ་ཁྲུས་རྒྱལ་ལ་ཅོས་སེ། ཏེ་ནེ་སོ་ཨ་ཟ་ཀྱག་ནས་པོ། སོ་ཨ་ཟ་ཏེ་ནང་ཨ་ཁེན་དོ་གོང་མ་ཁང་བིག་ཁེན་དོ་ག་ལེའུ་ཡིག་ཆེན་མོ་ཞིག་བཏིངས་སེ་ནང་ལེའུ། བྱང་ཐང་ན་ཁྱོང་ནོག་པ་ལེ་ཟ་སྔན་མེ་ཏུ་ད་ལེའུ་ཟེར་རེ་མ་བདེ་མོ་མ་ན་ང་ཏང་བླེང་ཀེཊ་ཙོགས་ས་ལ་ཀམ་བལ་ཙོགས། ཏེ་བོ་ཐ་ར་ཏིང་ང་ཟ་ཏེ་ནང་ཏེ་ག་ཁེ་ན་འོ་དི་ཙོས་ཁན་ནི་ནས་པོ་ཐ་ར་ལྡ་རེ་ཉི་མ་སལ་ཀྱག་ནི་ན་ལེ། ཉི་མ་སལ་ན་ཁོང་ཕྱག་ལས་མང་པོ་ནོག། ཏེ་བོ་ཤེས་ཕྱག་ལས་ཤེས་སྐྱོད་ཀྱག། ཁོང་ངི་ཨ་བ་ལེ་ཡ་ནི་ཀི་མེ་མེ་བློ་བཟང་ཉི་མ་ཁ་སྟ་རེ། མེ་མེ་ལེ་ཟེར་ཀྱག། ཨ་བ་རང་དེ་རེ་ཨ་རེ། ཡང་འདི་ན་ཐ་པི་ཚ་རྒྱ་འཁོར་བ་ལ་འཁོར་རིན་མ་འདུག། ཨ་ཁེན་དོ་ག་ལེའུ་བཏིངས་སེ་ཡོད། དེ་བི་ཀ་ཁེ་ནང་ནས་ཙོས་སེ་ཉི་མ་བཏང་སེ་ཡོད། དེ་ནས་པོ་ལྡ་རེ་ཡོད་དོ་ཙ་པིག་རུག་ཨིན་ནི་གིས། ནས་པོ་རུག་ཨིན་འདུག། སྐམ་མགྱོགས་པ་སྐམ་ཤ་ལ། དེ་ཀ་ཀ་ཧྲང་བུ་ཏི་ན་ཕོ་རོག་ནང་ཅ་ཧྲག་ཡོང་འདུག། དིང་དིང་ཅོ་རུག་ཡོག་འདུག་ཟ་རུག། དེ་འུག་སིང་པོ་ཨ་བ་ལེ་རང་ཨ་བ་རང་ཕི་ཡ་ཨིན། དེ་ཀ་ཁེ་ནང་ཆབ་སྐྱན་གྱི་གང་ཡང་འུག་སིང་གི་བོར་ཀྱག། ཨི་ཕེ་ཁུ་རེ་ཁྱེར་ཨི་ཀོ་རེ་ཁུ་རེ་ཁྱེར། དེ་ཀ་མ་འདུག་ག་ཁེན་དོ་གོང་མ་སོང་སེ་ག་ཀ་ང་རི་ནས་པོ་ཉི་མ་བཏང་སོ་དེ་ནེ་ཀ་གུལ་མ་གུལ་ལ་འདུག། ཨི་འུག་སིང་པོ་ཐུས་ནི་ཙ་པིག་རེ་རུག། ནས་པོ་ཨེ་ནེ་ཅ་ཧྲག་ཡོང་མ་བཅུག་དེ་རེ་ཨ་རེ་ཧེ་མོལ་ཀྱག་ཟེར་རེ་ན། མེ་མེ་བློ་བཟང་ཉི་མ་དེ་ཀ་ཆབ་སྐྱན་གང་ཡང་ཆང་ཅིག་ནང་ཞིབ་ནང་དོན་ཅི་ཚང་མ་ཏ་ཡར་ཅོས་སེ་ན། ཨ་ནེ་ཇོ་མོ་ཁེ་ན་དེ་མོ་ཞིག་ཞིང་གི་ཀ་སྐྱོད་ད་ཡང་ཁྱིམ་མཚེས་ཡང་ན་ཞིག་ག་ཕྱག་ལས་ཤིག་སྐྱོད་ད་སྐྱོད་ཀྱག། ཡོད་པ་ཡ་ཡ་འགྲིག་པ་ཨ་བེ་ཅོ་མ་ན་དག་ས་ཆེན་ང་ཡོང་བ་ཁོ་ཅ་ཧྲག་ཅང་ཡོང་མི་བཅུག་པ་ང་འཁོར་མི་བཅུག་པ་ཅ་ཧྲག་རང་ད་དག་ས་རང་ཆེ་དེ་མ་ན་མོལ་ཀྱག་ད་མེ་མེ། ཡ་མོལ་ལེ་ན་ཨ་ནེ་ཅོ་མོ་སྐྱོད་པ། མེ་མེ། ཡང་ཅིག་ཅིག་ཇན་མེག་སྐུ་མགྲོན་ཅིག་ཇན་ནིག་སྐྱོད་ད་སུ་སྐྱོད། དེ་ཀ་སྐྱོད་པ་ཁེན་དོ་ཁ་ཅ་ཧྲག་ཧྲུ་མ་མ་སྐྱོད་ཀྱག་ཨ་དེ་ཁྲོ་པ་སྐྱོད་ཀ་ནི་སྐུ་མགྲོན་པོ་མགྲོན་པོ་ཡང་ཟ་བའི་ཨིན་དེ་ད་ཁྱིམ་མཚེས་ཡང་ན་སྤིན་ན་མཉམ་པོ། ཡང་ན་ཨ་ནེ་ཅོ་མོ་ཕིང་སྐྱོད་ཀ་ནི་སྐྱེན་པོ་ཉིས་ཀ་ལོག་སེ་དོན་ནི་གྲལ་ཅིག་ཏན་བཞུགས་སེ་ནང་མ་སྐྱོད་ཀྱག་ཁེན་དོ་བ། བན་ཅད་སྐྱེན་པོ་ཚར། ཨ་དེ་སྐུ་མགྲོན་པོ་སུ་ཨིན་ན་སྐྱོད་ཁན་པོ་གྲལ་བཏང་ཁན་པོ་སོང་། སོང་པ་མེ་མེ་ཅན་ནེ་ཀ་ཡ་གྲལ་གོ་ལ་ཙ་བིག་སྐྱེན་པ་ཉིས་ཅིག་ཡོང་སེ་ནང་། ཡོད་པ་ཨ་ནེ་ཅོ་མོ་ལོག་སེ་ལེབ་སེ་ཡོད་ཙ་ན་མེ་མེ་གྲལ་གོ་ལ་ཉིས་ས་ལེ་ཡོད་ཀྱག་བློ་བཟང་ཉི་མ། ཡ་གྲལ་བི་ཀ་གེ་ལེ་ན་ཉིས་བཏང་སེ་ཡོད་པ་ཟིང་ཡང་སྐྱོད་ཀྱག་པ་ཞབས་ཀྱང་གང་དོང་སྤ། ཡ་ཁེན་དོ་བ་གཟིགས་ས་སྐྱོད་ཀྱག་ཨ་ནེ་ཅོ་མོ་ཁེན་དོ་བ་ཅི་ཧ་ལ་འདུག་ལྟས་པ་ཁེན་དོ་བ། མ་ན་ཕོ་རོག་ནང་ཀ་ཧྲང་པོ་ཏིག་ནང་ཨི་ཅུ་ནང་ཅི་རེ་ཡོང་། མ་ན་ནས་པོ་མ་ན་རུག་ཨང་མ་རུག་སྐྱག་ཇག་པེག་པ་སེ་སྐམ་སང་མ་སྐམ་ས་ཡོད་ཀྱག་མང་ས་ཅིག་ཟང་བཟོ་སྐྱག་དེ་ནས་ཡོག་སེང་ཡོད་ཀྱག་ལྡིང་ལྡིང་ཅོས་པ་ཅིག་མ་ཧྲན་ཏེ་ཐུག་ཧྲོ་སྐྱོད་ཀྱག་ཨ་ནེ་ཅོ་མོ། ཨེ་ཁེན་དོ་ན་བབས་སོང་སང་མེ་མེ་ཧྲོག་སྐྱག་ཉེ་ན་རེ། ཨ་བ་ལོང་སང་ཅི་བ་སེན་ཙམ་ཅིག་ཉིད་བཏང་སེན་ཉི་མའི་དཀྱིལ་ལ་ཡང་ཉིད་བཏང་སེ་འདུག་སེ། ང་སེ་ན་མི་འདྲ་ག་བ་ར། འདི་ཀ་འུག་སིང་འདི་ཀ་ཕེ་འདི་ཀ་ཀོ་རེ། ཏུ་ཁུ་རེ་ནང་སོང་དེ་རེ་ཨ་རེ་ཨ་ཁེན་དོ་ག་ནས་ཉི་མ་བཏང་སེ་ཡོད། ནས་པོ་ལ་ཅ་ཧྲག་ཡོང་ཧྲུང་སེ་འདུག་ཟེར་སེ་ན་བ་ན། ནས་པོ་ང་སྦ་ན་མ་ན་ཨ་བ་ལ་རུག་ཟེར་སྤིན། ཡང་ན་རུག་མ་རུག་སོག་ཡང་ན་ཧྲུང་མ་ཧྲུང་སོག་ནས་པོ་སྐམ་སང་མ་སྐམ་སོག་མ་ན་ལྡིང་ལྡིང་ཅོ་སོག་མ་ན་མ་ན་ཅ་ཧྲག་ཅི་རག་ཨ་བ་ན་འདི་ཀ་འདུག་སེ་ནི་ཁེན་དོ་ག་ཆ་ན་ཅི་ཆ་ཆ་རག་ཨ་བ་ན་དེ་སོག་ཞིག་ད་ཕན་ཐོགས་ན་འགྲིག་ཅང་ལོག་པ་ཟེར་སྤ་ད་ནི་ཡང་སྡིག་པ་རིག་མ་མེ་ན་ཅོ་སེ་ཅོ་སྐན་ལ་ཡེ་ན། འོ་བརྒྱལ་ཐོང་སྐན་ལ་ཐུག་ཧྲོ་སྐྱོད་པ་འོ་དོ་དེ་མེ་མེ་བློ་བཟང་ཉི་མ་ཨ་ནེ་ས་པིག་ཚག་ཚག་ཅིག་ད་ཐེ་ན་ཟ་སྐྱག་ཟམ་སྐྱག་ས་པིག་བཀའ་བཀྱོན་སལ་སྐྱག་དོན་དག་པོ། དང་སྤ་ད་མེ་མེ་མ་ན་ཅི་རེད་མེ་མེ་ཡ་ཅང་ཇོབ་ཅིག་ཁ་ཤིག་དེ་ལ་ད་ཡང་བ་ནེ་ཛ་ཅ་ཞིག་ཁ་ཤིག་ཨ་ཟུག་མང་སྤ། ད་མེ་མེ་མ་ཟ་བར་ད་མ་ན་མ་ན་རྫུན་སལ་སྐྱག་མེ་མེ་ད་ལེ། ཅི་རྫུན་སལ་སྐྱག་ཉོ་ན་ད་ད། ང་སོང་མིན་པ་ལེ། ང་ཁེན་དོ་ག་སོང་མིན། དེ་འུག་སིང་པོ་འདི་ཀ་འཁྲུངས་སེ་ན་མ་བསམ་ཁྱེད་རང་། ང་ཁེན་དོ་ཁོ་རང་འདུག་སེ་འཁྲུངས་པིན། མ་སོང་སོག་པ་ཨ་བ་ཇུ་ཇུ་རྫུན་མ་བཏང་ཨ་བ་ར་མ་ན་ཨ་བ་ར་རུག་ཨང་མ་རུག་སོག་མ་ན་ནས་པོ་མ་ན་སྐན་མ་སྐན་པ་འདུག་མ་ཅ་ཧྲག་ཡོང་སེ་ལྡིང་ལྡིང་ཅོ་སེ་འདུག་ཟེར་པ། ང་སོང་མིན་ན་བེ་ཅོ། ང་ཁེན་དོ་ག་འདུག་སྤིན་ན་བེ་ཅོ། ང་ཅ་ཧྲག་ཨང་ཧྲུང་སྤིན་ན་བེ་ཅོ། ཁོ་ཀ་ཧྲང་བུ་ཏི་རང་ཡོང་ཁོ་ཨང་ཧྲུང་སྤིན། ཁོ་ཕོ་རོག་ནག་ཆུང་ཨང་ཡོང་ཁོ་ཨང་ཧྲུང་སྤིན། ཁོ་ཧྲག་པ་ཨང་ཡོང་ཁོ་ཕར་ག་ན་ཡོང་ད་མི་ཡོང་ཅ་ཞིག་མ་ན་མེད་དེ་ཚང་མ་ནི་ཧྲུང་སྤིན་ཡ། ད་ལུས། ནས་པོ་ཧྲུག་ཅ་ན་མི་ཧྲུག་ཅ་སྤོ། ནས་པོ་རུག་ཅ་ན་མི་རུག་ཅ་ལེ་སྤེ་ར་ལུས་པ་བེ་ཅོ། ང་ཡ་རུག་མ་རུག་བཏང་སྤིན་པ་ལ་ཨ་བ་སྐོ་སྐོ། ད་ང་མ་ན་སྤང་པོ་རང་མེད་པའི་མ་ཡ་ན་རེ་བེ་ཅོ་ཁྱེད་རང་ཁྲངས་པ་ཡ་ང་མ་ཁྲངས་པ་ཟེར་ར་ལོ་ཉེ་རང་ལེ། རུག་ང་ཤི་ཡང་ནི་ཡ་རུག་མ་རུག་བཏང་སྤིན་པ་ལ་ཨ་བ་སྐོ་སྐོ། ད་ང་སྤང་པོ་རང་མེད་པའི་མ་ཡ་ན་རེ་ཡ་ཁྱེད་རང་ཅི་ཟེར་ན་ཟེར་ན་ཟེར་ར་ལོ་ནི། མ་ལབ་ང་རུག་སྤིན་རུག་བཟོ། མ་ད་དོ་ང་རུག་པ་ཐུང་ཀ་ནི་ཅང་དགའ་བ་ཡོད་མེད་པའི་ང་ཅང་ཟེར་ར་མེན། ད་ཁྱེད་རང་ཅི་ཟེར་ནང་ཟེར་ང་ཅང་ཇོབ་ཅིག་མེད་མོལ་ཀྱག་ཀ་ཟུག་ཟེར་ཚེ་ང་ཁྱེད་རང་ལ་མི་མེད། ང་ནས་པོ་ཡ་རུག་མ་རུག་བཏང་སྤིན་པ་ལ་ཨ་བ་སྐོ་སྐོ། ད་ང་སྤང་པོ་རང་ཡོད་མེད་པའི་མ་ཡ་ན་རེ་ཨ་བེ་ཅོ་ཅི་བིན་ག་རེ་ཟེར་ནང་མོ་ནི། འོ་ཙོགས་ལ་མེ་མེ་བློ་བཟང་ཉི་མའི་ཞལ་ཏང་མ་རྒྱ་ཅན་ན་མ་དར་ན་མཉམ་པོ་མཉམ་པོ་མ་ན་ཀ་ཟུག་རང་ཡིན་ན་འོ་ཙོགས་ཡོད་ཀྱག་ལེ། སྐྱོད་པ་སང་ན་ཨི་ཡོ་མེ་མེ་བློ་བཟང་ཉི་མའི་ཡང་དེ་རིང་ཞལ་ཏེག་མ་ཅིག་ཅིག་ཡང་སྐུ་མདུན་ལ་ཁུར་ཡོང་སེ། ཡེ་སང་སྔན་ལ་ངེད་ཅག་ཚང་མའི་སྙན་ལམ་སྤྱན་ལམ་མ་ཕུལ་མཁན་ནི་ངའི་སྤེ་ར་ཚང་མ་འཇོག་ཚང་མ་མ་ཧྲན་ཏེ་ཐུགས་ཐད་འདུག། དེ་ནས་ལའིཀ་ཨང་མ་མང་པོ་མཛད་ཙོག། སབ་སི་ཀ་རའིབ་ཨང་ཆེ་ནལ་ལ་མང་པོ་མཛད་ཙོག། དེ་ནས་ཡང་མ་མང་པོ་ཁྱེད་ནང་སྤ་སྤེ་ཨང་མ་མང་པོ་སླེབས་སེ་འདུག། ཁ་ད་ལམ་སྟོན་ཨང་མ་མང་པོ་སླེབས་སེ་འདུག། དེ་ནས་མང་ས་མང་ཁྱ་ཁྱེད་ན་ང་ཏང་ ང་ཏི་གཞོན་ནུ་ཚ་བོ་ཚ་མོ་ངུན་ནོ་ནོ་ནོ་མོ་ངུན་ནི་མ་ཏེ་ན་ཁེ་ན་ཞལ་ཏ་མ་བདེ་མོ་བདེ་མོ་མོལ་ལ་མཛད་དེ་འདུག། ཐུགས་ཐད་དེ་འདུག། ཏེ་ཕི་ཡ་མ་སྤོབས་པ་ཡ་སྐྱེད་ཡོང་འདུག། ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཡེ་སང་རྟིང་མ་ཏེ་ནེ་ཡང་མེ་མེ་བློ་བཟང་ཉི་མའི་ཏར་གྱི་ཅིག་ཅིག་མར་བདེ་མོ་ཁུར་རེ་ཡང་མཇལ་ཡིན། ཏེ་ནེ་ཏེ་སྟིང་ནེ་ཡང་ང་ཏང་ཙ་པིག་ཊེསྚ་ང་ཏང་ཁམས་དྲོད་སྤོས་སེ། ཏེ་ནེ་ང་ཏང་འུར་བི་ཅ་གའི་མེ་མེ་ཕུན་ཚོགས་ཡང་ན་མེ་མེ་གཞུང་ངི་ཡང་ཁོང་ཞལ་ཏ་བདེ་མོ་རེ་ཁུར་ཡང་མཇལ་ཅེས་སི་བརྩོན་འགྲུས་ཅོ་ཡིན། དེ་རིང་གཟའ་ཉི་མ་ཡིན་ནོག། དེ་ཕི་ཡ་དུས་ཤིག་ཐོབ་པ་ངེད་ཅག་རང་སྐུ་མདུན་ལ་མཇལ་ཡིན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།